ଏଇଟା ହଉଛି ଗୋଟେ ଗାଁ, ସେମିତି ସ୍ପେସିଆଲ କିଛି ନାହିଁ। ଏଇଠି ବି ସବୁ ଗାଁ ଭଳି ବେକାର ପିଲାମାନେ କା ଦାଣ୍ଡରେ, କୋଉ ଚା ଦୋକାନରେ, କୋଉ ଛକରେ ବସିକି ଟାଇମ ପାସ୍ କରୁଥାଉଛନ୍ତି। ସେମିତିକା ଜାଗା ମାନଙ୍କ ଭିତରୁ ଏଇ କାନ୍ଥ ବି ଗୋଟେ। ଏ କାନ୍ଥ ତିଆରି ହବା ଦିନଠୁ ଏମିତି ବେଞ୍ଚ ପରେ ବେଞ୍ଚ କେତେ ବସିକି ଯାଇଛନ୍ତି, ହେଲେ ଏବେ କେତେ ଦିନ ହେଲା କିଏ ବି ବସୁନାହାନ୍ତି କାନ୍ଥରେ। କାହିଁକି ବସୁନାହାନ୍ତି ସେଟା ଏକା ଷ୍ଟୋରି। ଆଉ ଏଇ ସବୁ କଥା ମୁଁ କେମିତି ଜାଣିଲି ଏ କଥା ଭାବୁଛ ନା? ମୁଁ କା ସେ କାନ୍ଥ। ମୋର ଇଣ୍ଟ୍ରୋଡକ୍ସନ ତ ସରିଲା, ଏବେ ଆମର ହିରୋ ମାନଙ୍କର ଇଣ୍ଟ୍ରୋଡକ୍ସନ ଷ୍ଟାର୍ଟ। ଫାଷ୍ଟ ଇଏ, କାହିଁକି ମାନେ ଆକୁ ତରତର ବେଶୀ। ଇଏ ହଉଛି ଜ୍ୟାକ୍ସନ, ଯେମିତି ଗୋଟେ ବଡ ମଡେଲ ହେଇଯିବ ବୋଲିକିରି ଆର ଆଶା। ଆଶା ନା ଭାଇ, ପ୍ୟାସନ। ସେଟା ଏକା। ଆର ନା ଅଭି। ଇଏ ଗୋଟେ ବଡ କବି ଟାଇପ ର ଫିଲ୍। ଆରେ କବିତାରେ ନା ମୁଣ୍ଡ ଥିବ ନା ଗଣ୍ଡି। କାହିଁ କହିଲୁ ବାବୁ? ଆଗରେ ଅଛି ଖାଇ, ଗଛ ତଳେ ଛାଇ, ତୁ ଯୋଉଟା ଭାବୁଛୁ ଭାବେ, ମିଟିକା ବସିବି ରେ ଭାଇ। तुम चिन्ह तो बिल्कुल बोलता नहीं। नेक्स्ट ये बाबू मलय। ये हूँ फुल मलकंटियाटा। केतेबेले राखिब, केतेबेले कूल हो किए मिसा कहि परिबेनी। आउ गोटे थर मो संगे लागिले तोर बोल को कहबी क्या बड़ा दिलु पक्का जालरीटा आमर भाईना मन टाइप रो। केतेबेले कार संगे थिबो कोई हबो नै। सांग बोले तुया का हैंड्स रे काली भी आनथिला तते देई नहीं। तुई की सांग रे छे दे तुई रे हमर सांग हैंड्स रे खाइबो की हां काई को रे तमन को एकांत को छाड़ी के ना केबे भी जीवी नहीं रे। तोरे जाना रे बिटू तोर पई आज गोटे कविता लिखा दे। तमन से तो एक काम होई मरोची कांथ ऊपर ये बिल्ली